ၵိၼ်မႃးလွတ်ႈ ၵိၼ်မႃးလွတ်ႈတင်းမၼ်းၼႃႇၶႃႈ။ ဢလွႆႇ မႃးလွတ်ႈသႃႇၵေႃႈလႆႈ မီးပဵၼ်ဝၢၼ်ႇ မီးပဵၼ်ဝၢၼ်ႇ ၸလူင်လူင်ၼႃႇ ၵိၼ်ၶၢဝ်ၶိုင်ႈဢႃႉ ၶိုင်ႈဢႃႉ ယွမ်း။ ၼၼ်ႉလႄႈၶႃႈ ၼိုင်ႈပီၼိုင်ႈပွၵ်ႈ ဢလွႆႇ ဢလွႆႇ။ ၵိၼ်တူဝ်ၵွၼ်ႇၼႃႇ မႃးၵိၼ်တူဝ်ၵွၼ်ႇၼႃႇ။ မၼ်းလွၵ်ႇၵၼ်။